ܫܠܡܐ ܕܡܪܢ ܝܫܘܥ ܡܫܝܚܐ ܟܠ ܐܚܘܢܘ̈ܬܢ ܘܚܬܘ̈ܬܢ ܒܢܝ̈ ܐܘܡܬܢ ܐܬܘܪܝܬܐ. ܐܕܝܘܡ ܒܥܒܕܚ video ܕܬܫܥܐ، ܩܕܝܫܐ ܫܠܬܐ ܕvideos ܕܝܘܚ ܒܥܒܕܐ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܐܦܣܝ̈ܐ. ܬܚܡܢܢ ܐܕܝܘܡ ܒܬܪ ܦܪܩܬܐ ܕܩܦܠܐܘܢ 3 ܓܘ video ܐܚܪܝܐ، ܒܕܥܪܚ ܘܥܒܕܚ ܚܕ ܩܕܝܡܘܬܐ ܝܢ ܚܕ ܡܘܟܪܝܐ ܝܢ ܚܕ summary ܝܢ ملخص ܕܐܢܝ ܡܢܕܝܢ̈ܐ ܕܝܗܘܐ ܦܘܠܘܣ ܫܠܝܚܐ ܕܐܡܪܚ ܡܪܟܘܙܐ ܐܠܗ ܝܢ ܒܥܐ ܗܘܐ ܩܐ ܡܗܘܡܢ̈ܐ ܓܘ ܐܦܣܝ̈ܐ، ܓܘ ܐܦܣܘܣ ܘܗܠ ܐܕܝܘܡ ܐܦ ܐܚܢܝ ܐܕܝܘܡ ܝܕܥܚ ܠܗܘܢ ܕܝܠܗ ܡܢܕܝܢ̈ܐ ܕܝܠܗ ܐܢܢܩܝ̈ܐ ܩܐ ܝܕܥܬܐ ܓܘ ܕܐܢܝ ܩܦܠܐܘܢ 3 ܩܕܡܝܐ. ܡܢܕܝ ܩܕܡܝܐ ܕܡܠܦ ܠܗ ܩܐܠܢ ܦܘܠܘܣ ܫܠܝܚܐ ܓܘ ܕܐܝܐ ܐܓܪܬܐ ܩܐ ܐܦܣܝ̈ܐ ܝܗܘܐ ܐܢ ܚܒܪ̈ܢܐ ܕܝܗܘܐ ܒܐܡܪܐ ܠܗ ܗܘ ܝܗܘܐ ܚܒܪ̈ܢܐ ܕܡܪܝܐ، ܡܢ ܣܒܒ ܗܘ ܝܗܘܐ ܡܓܘܒܝܐ ܒܡܪܢ ܐܠܗܢ ܒܒܐ، ܩܕ ܗܘܐ ܫܘܕܪܐ ܩܐ ܟܠܗ ܡܠܬ̈ܐ ܩܐ ܡܫܚܕܬܐ ܕܝܗ ܒܗܣ ܡܪܢ ܝܫܘܥ ܡܫܝܚܐ. ܘܝܠܦ ܠܢ ܒܚܙܝܐ ܠܢ ܒܗܝ ܥܕܢܐ ܩܕ ܗܘ ܦܘܠܘܣ ܫܠܝܚܐ ܒܩܪܐ ܗܘܐ ܠܗܘܢ ܟܠܗ ܡܗܘܡܢ̈ܐ ܩܕܝܫ̈ܐ، ܐܢܝ ܕܝܢܐ ܡܓܘܒܝܐ، ܐܢܝ ܕܝܢܐ ܡܦܘܪܩܐ ܒܪܙܝܐ ܕܒܒܢ ܫܡܝܢܐ. ܘܗܪ ܗܕܟ ܟܠܗ ܩܕܝܫ̈ܐ ܐܢܝ ܕܝܢܐ ܒܚܝܐ ܥܠ ܦܬܐ ܕܐܪܥܐ، ܕܝܢܐ ܡܗܘܡܢ̈ܐ ܫܪܝܪܐܝܬ، ܝܢܐ ܡܗܘܡܢ̈ܐ ܕܘܙ، ܘܗܪ ܐܢܝ ܕܝܢܐ ܒܚܝܐ ܓܘ ܫܡܝܐ ܥܡ ܡܪܢ. ܘܐܡܝܪܗ ܗܘܐ ܓܘ ܫܠܡܐ ܕܝܗ ܐܝܬ ܗܘܐ ܚܒܪ̈ܢܐ ܕܫܦܩܬ ܘܫܠܡܐ ܐܠܘܟܘܢ، ܘܡܘܦܫܩ ܗܘܐ ܩܐܠܘܟܘܢ ܡܘܕܝ ܡܢ ܕܐܢܝ ܬܪܝ ܚܒܪ̈ܢܐ، ܩܐ ܐܚܢܝ ܡܫܝܚܝ̈ܐ ܘܩܐ ܕܐܢܝ ܐܦܣܝ̈ܐ ܡܢ ܗܝܓܗ. ܓܘ video ܕܬܪܝ ܚܙܐ ܗܘܐ ܠܢ ܕܐܟܝ ܝܗܘܐ ܡܪܢ ܐܠܗܢ ܒܚܘܒܐ ܕܝܗ، ܒܥܬܝܪܘܬܐ ܕܚܘܒܐ ܘܫܦܩܬܐ ܩܐܠܢ، ܓܘܒܐ ܠܗ ܩܕ ܐܢܝ ܦܪܩ ܗܘܐ ܠܗܘܢ ܡܢ ܩܕܡ ܒܪܝܬܐ ܕܕܘܢܝܐ، ܘܡܘܦܠܚ ܠܗ ܚܘܒܐ ܕܝܗ ܘܫܘܕܪ ܠܗ ܒܪܘܢܐ ܕܝܗ ܩܕ ܚܝܐ ܚܝ̈ܐ ܟܡܝܠܐ ܡܢ ܓܒܢ، ܘܩܕ ܫܩܠ ܠܗ ܚܛܝܬܢ ܥܠ ܓܢܐ ܕܝܗ ܥܠ ܩܝܣܐ ܕܨܠܝܒܐ. ܘܗܪ ܗܕܟ ܒܗܝ ܥܕܢܐ ܒܝܗܒܠ ܠܢ ܗܘ ܬܡܐ ܙܕܝܩܘܬܐ ܕܝܗ ܝܢ ܟܠ ܦܘܠܚܢܐ ܕܝܗ ܨܦܝܝ، ܩܕ ܐܚܢܝ ܗܘܚ ܩܪܝܐ، ܘܩܐ ܩܕ ܗܘܚ، ܝܥܢܝ، ܚܙܝܐ ܩܡ ܐܠܗܐ ܐܝܟ ܙܕܝܩ̈ܐ، ܝܥܢܝ صديقيين، ܝܢ ܕܠܐ ܚܛܝܬܐ ܕܠܐ ܡܘܡܐ ܩܡ ܡܪܝܐ، ܡܢ ܣܒܒ ܗܘ ܫܘܠܐ ܓܢܒܪܐ ܕܒܒܢ ܐܠܗܐ ܥܒܕ ܠܗ ܒܐܘܪܚܐ ܕܡܪܢ ܝܫܘܥ ܡܫܝܚܐ. ܦܡܪܝܐ ܩܡ ܓܒܐ ܠܢ ܡܢ ܩܕܡ ܫܪܝܬܐ ܕܕܘܢܝܐ، ܩܡ ܦܚܠ ܠܗ ܚܛܝܬܢ، ܡܚܘܠܠ ܠܗ ܚܛܝܬܢ ܡܢ ܕܡܐ ܕܡܪܢ ܝܫܘܥ ܡܫܝܚܐ، ܐܝܓܗ ܕܩܡ ܫܩܠ ܠܗ ܡܢܢ ܡܬܐ ܠܗ ܠܒܪܘܢܐ ܕܝܗ ܒܗܝܡܢܘܬܐ. ܘܗܪ ܒܗܝ ܥܕܢܐ ܫܩܠ ܠܗ ܙܕܝܩܘܬܐ ܝܢ ܦܘܠܚܢܐ ܟܡܝܠܐ ܕܡܪܢ ܐܠܗܢ ܝܫܘܥ ܡܫܝܚܐ ܝܗܒܠ ܠܗ ܩܐܠܢ، ܦܝܫܐ ܡܚܘܫܒܢܐ ܐܠܢ ܐܚܢܝ ܐܝܟ ܫܘܠܢ̈ܐ ܕܝܢ. ܘܗܪ ܗܕܟ ܦܝܫܐ ܝܘܚ ܩܪܝܐ ܙܕܝܩ̈ܐ ܩܡ ܡܪܢ ܐܠܗܢ، ܘܗܠ ܝܘܡܐ ܐܚܪܝܐ ܘܐܚܢܝ ܝܘܚ ܬܡܐ ܡܛܘܫܝܐ ܓܘ ܡܪܢ ܝܫܘܥ ܡܫܝܚܐ. ܗܠ ܐܬܝܬܗ ܒܬ ܬܪܝ ܦܝܫܐ ܐܦ ܐܚܢܝ ܓܠܝܐ ܥܡ ܕܝܗ. ܦܐܝܐ ܝܠܗ ܗܝܡܢܘܬܐ ܕܐܝܬܠܢ، ܕܩܡ ܦܫܩ ܗܘܐ ܠܗ ܓܘ ܐܢܐ ܓܪ̈ܓܐ ܡܢ ܩܦܠܐܘܢ 1، ܘܐܡܝܪܗ ܐܚܢܝ ܝܘܚ ܫܩܝܠܐ ܦܝܫܐ ܚܬܝܡܐ ܒܪܘܚܐ ܕܩܘܕܫܐ ܗܠ ܕܗܝ ܥܕܢܐ. ܕܐܡܪܚ ܝܗܘܐ، ܬܡܐ ܗܘ ܝܗܘܐ ܕܐܟܝ ܚܘܬܡܐ ܡܘܬܒܐ ܩܐܠܢ، ܝܥܢܝ ܕܐܟܝ ܝܠܗ ܕܝܪܬܘܬܢ ܝܠܗ، ܝܠܗ ܬܡܐ ܪܗܢܘܬܐ ܕܝܪܬܘܬܢ ܝܠܗ، ܪܗܢܘܬܐ ܕܝܪܬܘܬܢ، ܝܠܗ ܩܘܠܐ ܕܡܪܢ ܗܠ ܓܗܐ ܕܗܘ ܡܪܢ ܐܠܗܢ ܝܫܘܥ ܡܫܝܚܐ ܒܕܐܪ، ܘܗܝܓܗ ܐܦ ܐܚܢܝ ܦܝܫܐ ܡܚܘܕܚܬܐ، ܝܥܢܝ ܦܝܫܐ ܡܫܘܚܠܦܐ ܚܕܐ ܓܗܐ ܐܚܪܬܐ ܡܢ ܦܓܪܐ ܕܡܘܬܐ ܠܦܓܪܐ ܐܒܕܝܢܝܐ، ܘܚܝܚ ܡܢ ܕܝܗ ܗܠ ܐܒܕ الآبدين. ܐܡܝܢ. ܓܘ video ܕܬܠܬܐ ܡܘܚܙܐ ܗܘܐ ܠܢ ܨܠܘܬܐ ܕܝܗܘܐ ܦܘܠܘܣ ܫܠܝܚܐ ܡܨܠܘܝܐ ܠܗ ܩܐ ܐܦܣܝ̈ܐ ܓܘ ܩܦܠܐܘܢ 1. ܘܐܝܟ ܕܐܡܝܪܗ ܗܘܐ ܠܢ ܓܘ video ܩܕܡܝܐ، ܐܚܢܝ ܥܒܕܚ ܐܢܐ videos ܩܕ ܒܢܝ̈ ܐܘܡܬܢ ܝܕܥܝ ܡܢܝ ܝܠܗ ܡܪܢ ܐܠܗܢ ܘܕܐܟܝ ܝܠܗ ܡܪܢ ܐܠܗܢ ܦܪܩ ܠܢ، ܝܥܢܝ ܒܥܝܚ ܟܠܗ ܒܢܝ̈ ܐܘܡܬܢ ܝܕܥܝ ܡܘܕܝ ܝܠܗ ܐܝ ܗܝܡܢܘܬܐ ܕܡܫܝܚܝܘܬܐ ܕܘܙ، ܩܕ ܠܐ ܬܠܦܝ ܡܐܟ ܡܠܬܐ ܕܝܣܪܝܠ ܬܠܦ ܗܘܐ ܠܗ، ܕܠܐ ܝܗܘܐ ܒܝܕܥܝܐ ܡܢܝ ܝܗܘܐ ܐܠܗܐ ܕܝܗ، ܡܢ ܣܒܒ ܡܠܦܢܐ ܕܝܗ ܒܗܝ ܥܕܢܐ ܕܠܐ ܝܗܘܐ ܡܠܦ ܠܗ ܗܘ ܡܢܕܝ ܕܘܙ. ܕܚܙܐ ܠܗ ܚܕ ܓܪܓܐ 17، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܡܨܠܘܝܐ ܗܘ ܩܕ ܐܠܗܐ ܡܪܢ ܝܫܘܥ ܡܫܝܚܐ ܒܒܐ ܕܫܘܒܚܐ ܝܗܒܠ ܠܘܟܘܢ ܪܘܚܐ ܕܚܟܡܬܐ ܘܕܓܠܝܢܐ ܕܝܕܥܝܬܘܢ ܠܗ ܒܘܫ ܨܦܝܝ. ܐܝ ܝܗܘܐ ܨܠܘܬܐ ܕܝܗ. ܘܗܪ ܐܚܢܝ ܝܘܡ ܨܠܘܝܐ ܐܝ ܨܠܘܬܐ ܘܒܛܠܒܚ ܡܢ ܡܪܝܐ ܡܒܪܟ ܠܘܟܘܢ ܐܝܟ ܩܪܝܬܘܢ ܐܢܐ ܚܒܪ̈ܢܐ ܒܣܝܡ̈ܐ ܘܦܝܫܝܬܘܢ ܡܘܠܦܐ ܒܣ ܗܝܡܢܘܬܐ ܫܪܝܪܬܐ، ܘܩܕ ܝܕܥܝܬܘܢ ܡܢܝ ܝܠܗ ܒܒܢ ܫܡܝܢܐ ܘܡܢܝ ܦܪܘܩܢ ܝܫܘܥ ܡܫܝܚܐ ܘܡܢܝ ܪܘܚܐ ܕܩܘܕܫܐ ܕܝܠܗ ܗܘ ܫܪܝܐ ܓܘ ܡܗܘܡܢ̈ܐ ܕܝܩܪܝ ܒܢܘܢ̈ܐ ܒܢܬ̈ܐ ܕܡܪܢ ܐܠܗܢ. ܓܘ ܩܦܠܐܘܢ 2، ܦܘܠܘܣ ܫܠܝܚܐ ܫܘܪܝܐ ܡܠܘܦܐ ܠܢ ܟܠܢ ܐܚܢܝ ܘܗܪ ܐܢܝ ܩܐ ܐܦܣܝ̈ܐ ܡܕܟܘܪܐ ܠܢ ܐܝ ܗܝܡܢܘܬܐ ܕܐܢܝ ܩܡ ܩܒܠܝ ܗܘܘ ܠܗ. ܘܗܝܡܢܘܬܐ ܡܫܪܝܐ ܒܝܕܥܬܢ إنه ܐܚܢܝ ܟܠܢ ܝܘܚ ܗܘܐ ܡܝ̈ܬܐ ܓܘ ܚܛܝܬܢ. ܕܐܟܝ ܕܐܡܪܐ ܓܘ ܓܪܓܐ ܩܕܡܝܐ ܡܢ ܩܦܠܐܘܢ 2، ܘܐܚܬܘܢ ܡܝܬܝܬܘܢ ܗܘܐ ܒܓܢܗ̈ܐ ܘܒܚܛܝܬ̈ܐ. ܠܐ ܡܨܚ ܗܘܐ ܩܝܡܘܚ ܗܘܐ ܡܢ ܕܗܘ ܡܘܬܐ ܪܘܚܢܐܝܬ ܕܝܘܚ ܗܘܐ ܓܘܗ ܕܝܗ، ܡܢ ܚܛܝܬ̈ܢ، ܘܠܐ ܡܨܚ ܗܘܐ ܐܣܩܚ ܗܘܐ ܠܫܡܝܐ ܘܥܒܕܚ ܗܘܐ ܣܙܓܪܬܐ ܥܡ ܒܒܢ ܫܡܝܢܐ. ܐܠܐ ܗܘ ܡܪܝܐ ܐܠܗܐ ܥܒܝܕ ܠܗ ܒܫܦܩܬ ܕܝܗ ܦܘܠܚܢܐ ܓܘܪܐ ܒܐܘܪܚܐ ܕܡܪܢ ܝܫܘܥ ܡܫܝܚܐ ܩܕ ܡܝܬܐ ܠܗ ܟܠܢ ܠܕܗܝ ܗܝܡܢܘܬܐ، ܐܝ ܗܝܡܢܘܬܐ ܫܪܝܪܬܐ ܕܐܚܢܢ ܐܕܝܘܡ ܐܝܬܠܢ. ܓܘ ܓܪܓܐ ܕ8 ܒܐܡܪܐ ܝܠܗ، ܣܒܒ ܫܦܩܬ ܦܝܫ ܠܘܟܘܢ ܦܪܝܩܐ ܒܝܕ ܗܝܡܢܘܬܐ، ܘܐܗܐ ܠܐ ܝܠܗ ܡܢܘܟܘܢ، ܐܠܐ ܡܘܗܒܬܐ، ܝܢ ܕܐܡܪܚ ܝܠܗ هدية ܝܢ gift ܕܐܠܗܐ ܝܠܗ. ܠܐ ܡܢ ܦܘܠܚܢܐ ܕܠܐ ܥܒܕ ܫܘܗܪܐ ܐܘܦ ܚܕ. ܩܕ ܠܐ ܦܪܡܝܚ ܠܗ ܐܟܐ ܡܢ ܕܝܗ إنه ܡܫܝܚܐ ܠܐ ܥܒܕ ܟܘ ܦܘܠܚܢܐ ܨܦܝܝ، ܚܣ ܠܝ ܐܠܗܐ، ܐܟܐ ܠܐ ܝܠܗ ܡܩܨܕܐ ܕܝܗ. ܡܩܨܕܐ ܕܝܗ ܐܚܢܢ ܐܢ ܥܒܕܚ ܡܢܕܝܢ̈ܐ ܕܩܪܚ ܠܗ religious، ܝܥܢܝ ܒܣ ܛܟܣ̈ܐ ܘܡܢܕܝܢ̈ܐ ܕܚܫܒܚ ܠܗܘܢ ܡܣܩܝܢ ܠܫܡܝܐ، ܐܘ ܐܝ ܬܚܡܢܬܐ ܝܠܗ ܬܚܡܢܬܐ ܕܫܘܗܪܐ، ܠܐ ܝܠܗ ܕܘܙ. ܦܓܪ ܝܕܥܚ ܐܚܢܢ ܦܝܫܚ ܦܪܝܩܐ ܒܫܦܩܬ ܦܘܠܚܢܐ ܕܡܫܝܚܐ، ܘܐܚܢܢ ܐܝܬܠܢ ܒܣ ܗܝ ܒܗܝ ܗܝܡܢܘܬܐ ܦܝܫܬܐ ܝܗܒܠܬܐ ܩܐܠܢ، ܐܝܟ هدية، ܐܝܟ ܡܘܗܒܬܐ ܡܢ ܡܪܝܐ ܒܒܢ ܫܡܝܢܐ ܩܐܠܢ. ܒܣ ܒܐܡܪܐ ܝܠܗ ܠܐܟܐ ܓܘ ܓܪܓܐ ܕ10، ܣܒܒ ܦܘܠܚܢܐ ܕܐܝܕܬܘܗܝ ܝܘܚ، ܐܚܢܢ ܝܘܚ ܦܘܠܚܢܐ ܕܡܪܝܐ ܒܒܐ. ܦܝܫܐ ܒܪܝܐ ܒܝܫܘܥ ܡܫܝܚܐ. ܟܠܢ ܦܝܫܐ ܒܢܘܢ̈ܐ ܒܢܬ̈ܐ ܕܐܠܗܐ ܒܐܘܪܚܐ ܕܡܪܢ ܝܫܘܥ ܡܫܝܚܐ، ܗܘ ܝܠܗ ܐܕܡ ܕܬܪܝ. ܐܚܢܢ ܦܝܫܚ ܡܛܘܪܣܐ ܠܥܒܕܐ ܛܒ̈ܐ. ܐܢܝ ܛܒ̈ܐ، ܐܢܝ ܦܘܠܚܢ̈ܐ ܨܦܝܝ ܕܐܠܗܐ ܡܢ ܩܕܡܝܬܐ ܗܘܕܪܐ ܝܠܗ ܕܥܒܕܚ ܠܗܘܢ ܐܚܢܢ. ܐܝܡܢ ܒܗܘܕܪ ܠܗ؟ ܡܢ ܩܕܡ ܫܪܝܬܐ ܕܒܪܝܬܐ ܕܐܟܝ ܩܪܝ ܗܘܐ ܠܢ ܓܘ ܕܐܢܝ ܩܦܠܐܘܢ ܩܕܡܝܐ. ܘܐܘܐ ܡܢܕܝ ܝܠܗ ܐܢܢܩܝܐ ܩܡ ܦܪܡܘܝܐ ܗܕܝܐ ܘܩܡ ܕܟܪܢܘܟ ܒܕܝܗ، ܩܕ ܟܕ ܡܫܪܚ ܩܪܝܐ ܡܢ ܩܦܠܐܘܢ 4 ܗܠ 6، ܒܚܙܚ ܦܘܠܘܣ ܫܠܝܚܐ ܡܠܘܦܐ ܡܘܕܝ ܡܗܘܡܢܐ ܝܢ ܡܗܘܡܢܬܐ ܓܪܓ ܥܒܕܐ ܘܠܐ ܥܒܕܐ. ܒܣ ܠܐ ܝܠܗ ܡܠܘܦܐ ܠܢ ܩܕ ܗܘܚ ܥܒܕܐ ܦܘܠܚܢ̈ܐ ܩܐ ܐܣܩܚ ܩܐ ܫܡܝܐ، ܐܝܢܐ ܒܥܐ ܡܚܙܐ ܠܢ ܐܝܓܗ ܕܐܢܫܐ ܡܗܘܡܢܐ ܗܘܐ ܘܗܘܐ ܡܠܝܐ ܡܢ ܪܘܚܐ ܕܩܘܕܫܐ، ܪܘܚܐ ܕܩܘܕܫܐ ܕܐܠܗܐ ܡܫܚܠܦ ܠܢ، ܥܒܕ ܠܢ ܒܪܝܬܐ ܚܕܬܐ، ܘܝܗܒܠ ܠܢ ܦܘܠܚܢ̈ܐ ܕܥܒܕܚ ܠܗܘܢ. ܦܐ ܐܢܐ ܦܘܠܚܢ̈ܐ ܛܒ̈ܐ ܠܕܐܢܝ ܗܘܐ ܦܘܠܘܣ ܫܠܝܚܐ ܪܟܘܙܐ ܝܢ ܡܚܙܘܝܐ ܠܢ ܕܐܟܝ ܥܒܕܚ ܠܗܘܢ، ܡܘܕܝ ܝܠܗ، ܡܢ ܩܦܠܐܘܢ 4 ܗܠ ܩܦܠܐܘܢ 6. ܘܒܬܪ ܗܕܟ ܚܙܐ ܗܘܐ ܠܢ ܗܪ ܒܕܪܫܬܐ ܕܩܦܠܐܘܢ 2، ܕܐܟܝ ܦܘܠܘܣ ܫܠܝܚܐ ܡܫܘܪܐ ܡܦܫܘܩܐ ܡܘܕܝ ܗܘܐ ܠܗ ܒܬܪ ܐܬܝܬܐ ܕܡܪܢ، ܒܬܪ ܡܘܬܗ ܘܩܝܡܬܗ ܘܣܩܬܗ ܠܫܡܝܐ ܘܫܕܪܬܐ ܕܝܗ ܪܘܚܐ ܕܩܘܕܫܐ ܠܥܕܬܐ ܕܝܗ ܘܫܬܐܣܬܐ ܕܥܕܬܐ ܕܝܗ ܥܠ ܦܐܬܐ ܕܐܪܥܐ. ܕܐܟܝ ܗܘ ܡܪܝܐ، ܡܪܢ ܐܠܗܢ ܝܫܘܥ ܡܫܝܚܐ ܡܓܘܒܐ ܠܗ ܩܐ ܦܘܠܘܣ ܫܠܝܚܐ ܩܕ ܐܙܠ ܠܐ ܒܣ ܠܝܗܘܕܝ̈ܐ ܐܠܐ ܠܟܠܗ ܡܠܬܐ ܕܥܠܡܐ، ܩܕ ܡܕܥ ܠܗܘܢ إنه ܐܦ ܐܢܝ ܐܝܬܠܗܘܢ ܫܘܦܐ ܓܘ ܡܠܟܘܬܐ ܕܐܠܗܐ. ܘܒܝܕ ܕܝܗ، ܒܝܕ ܦܓܪܐ ܕܡܪܢ ܝܫܘܥ ܡܫܝܚܐ، ܡܒܘܛܠ ܠܗ ܕܗܝ ܕܫܡܢܘܬܐ ܝܢ ܗܘ ܓܘܠܦܐ ܕܐܝܬ ܗܘܐ ܒܝܠ ܒܢܝ̈ ܝܣܪܝܠ، ܐܢܝ ܕܐܝܬ ܗܘܐ ܠܗܘܢ ܚܒܪ̈ܢܐ ܕܡܪܢ ܘܩܘܠܐ ܕܡܪܢ، ܒܐܘܪܚܐ ܕܒܒܢ ܐܒܪܗܡ ܘܟܠܗ ܩܕܝܫ̈ܐ ܕܝܗܘܘ ܐܬܝܐ ܗܠ ܐܬܝܬܐ ܕܡܪܢ، ܘܟܠܗ ܝܘܠܦܢܐ ܕܐܝܬ ܗܘܐ ܠܗܘܢ ܡܢ، ܕܐܡܪܚ ܢܒܝ̈ܐ ܕܝܗܘܐ ܡܪܝܐ ܡܫܘܕܪܐ ܠܗ ܗܠ ܐܕܝܘܡ. ܐܢܝ ܝܗܘܘ ܐܢܫ̈ܐ ܕܐܠܗܐ، ܕܐܟܝ ܕܡܨܚ ܕܐܡܪܚ، ܝܗܘܘ ܒܢܝ̈ ܝܣܪܝܠ، ܝܗܘܘ ܐܢܫ̈ܐ ܕܥܠܡܐ ܕܐܠܗܐ. ܐܝܢܐ ܒܬܪ ܐܬܝܬܐ ܕܡܪܢ، ܥܠܡܐ ܕܐܠܗܐ ܦܝܫ ܠܗ ܟܠܢ ܐܢܝ ܕܐܬܝ ܡܗܝܡܢܝ ܡܢ ܟܠܗ ܡܠܬ̈ܐ. ܦܐ ܗܘ ܡܢܕܝ ܝܗܘܐ ܚܕ ܡܢܕܝ ܐܢܢܩܝܐ ܪܒܐ ܓܘܪܐ، ܘܦܘܠܘܣ ܫܠܝܚܐ ܦܝܫܐ ܝܗܘܐ ܩܪܝܐ ܩܕ ܥܒܕ ܠܗ ܐܝܐ ܫܘܠܐ ܕܡܫܚܘܕܐ ܟܠܗ ܡܠܬ̈ܐ ܒܝܕ ܕܗܝ ܗܝܡܢܘܬܐ ܫܪܝܪܬܐ. ܘܗܪ ܗܕܟ ܓܘ ܩܦܠܐܘܢ 3، ܦܘܠܘܣ ܫܠܝܚܐ ܚܕ ܓܗܐ ܐܚܪܬܐ ܦܣܘܪܐ ܝܗܘܐ، ܕܐܡܪܚ ܝܢ ܦܫܘܩܐ ܝܗܘܐ ܗܘ ܪܙܐ ܕܝܗܘܐ ܡܛܘܫܝܐ ܗܠ ܐܕܝܘܡ. ܗܘ ܪܙܐ ܕܝܗܘܐ إنه ܟܠܗ ܡܠܬ̈ܐ ܦܝܫܐ ܝܠܗ ܩܪܝܐ ܩܕ ܗܘܐ ܠܗܘܢ ܫܘܦܐ ܓܘ ܡܠܬܐ ܕܐܠܗܐ. ܠܐ ܝܗܘܐ ܒܣ ܒܢܝ̈ ܝܣܪܝܠ، ܐܝܢܐ ܟܠ ܐܢܫ̈ܐ، ܗܪ ܐܚܢܝ ܐܬܘܪ̈ܝܐ، ܥܪ̈ܒܝܐ، ܕܐܡܪܚ ܦܪ̈ܣܝܐ، ܕܐܟܝ ܕܐܬܐ ܠܗܘܢ ܐܢܫ̈ܐ ܡܢ ܦܐܬܐ ܕܐܪܥܐ، ܟܠ ܕܐܬܐ ܠܗܝܡܢܘܬܐ، ܟܠܗ ܡܠܬܢ ܦܝܫܐ ܝܗܘܐ ܩܪܝܐ ܩܕ ܗܘܝ ܚܕ ܬܚܘܬ ܦܓܪܐ، ܓܘ ܦܓܪܐ ܕܡܪܢ ܝܫܘܥ ܡܫܝܚܐ، ܬܚܘܬ ܪܫܘܬܐ ܕܝܗ، ܒܪܘܚܐ ܕܩܕܝܫܐ ܕܣܝܪܐ ܠܡܚܕܕܐ. ܘܕܐܟܝ ܕܐܡܝܪܢ، ܡܢ ܣܒܒ ܕܗܘ ܡܢܕܝ، ܦܘܠܘܣ ܫܠܝܚܐ ܦܝܫܐ ܡܓܘܢܓܪܐ ܪܒܐ، ܦܝܫܐ ܡܘܬܒܐ ܒܝܬ ܐܣܝܪ̈ܐ، ܡܢ ܣܒܒ ܪܒܐ ܡܢ ܝܗܘܕܝ̈ܐ ܠܐ ܩܒܠܝ ܠܗܘܢ ܐܢܐ ܗܡܙܡܢ̈ܐ، ܐܢܝ ܚܫܒܝ ܗܘܘ ܗܝܡܢܘܬܐ ܘܡܫܝܚܐ ܒܣ ܩܐ ܐܠܗܐ، ܠܐ ܩܐ ܟܠܗ ܡܠܬܐ. ܐܝܢܐ ܚܘܒܐ ܕܐܠܗܐ ܘܫܦܩܬ ܕܐܠܗܐ ܝܠܗ ܩܐ ܟܠܗ ܒܪܝܬܐ، ܘܗܪ ܗܕܟܐ ܡܪܝܐ ܩܡ ܓܠܐ ܠܗ ܗܘ ܡܢܕܝ ܩܐ ܒܢܝ̈ ܝܣܪܝܠ ܘܩܐ ܟܠܢ ܐܚܢܝ ܒܐܘܪܚܐ ܕܦܘܠܘܣ ܫܠܝܚܐ، ܗܘ ܐܬܐ ܠܗ ܗܪ ܒܐܡܪܐ ܐܢ ܚܒܪ̈ܢܐ ܕܡܪܢ ܝܫܘܥ ܡܫܝܚܐ ܐܡܝܪ ܗܘܐ ܠܗ، ܡܨܚ ܐܡܪܚ ܓܘ ܝܘܚܢܢ 10 ܕܐܡܝܪܗ، ܐܝܬ ܠܝ ܥܪ̈ܒܐ ܡܢ ܕܐܘܐ ܕܘܟܬܐ ܕܝܠܗ ܒܢܝ̈ ܝܣܪܝܠ، ܒܣ ܐܝܬ ܠܝ ܥܪ̈ܒܐ ܐܚܪ̈ܢܐ ܡܢ ܡܠܬ̈ܐ ܐܚܪ̈ܢܐ، ܩܕ ܡܪܢ ܩܪܐ ܗܘܐ ܠܗܘܢ ܬܪܢܘܢ، ܩܕ ܦܝܫܝ ܗܘܘ ܚܕ جماعة ܥܪ̈ܒܐ، ܟܢܝ ܚܕ جماعة ܐܢܫ̈ܐ ܕܣܓܕܝ ܠܗ ܘܕܗܘܝ ܩܪܝ ܒܢܘܢ̈ܐ ܘܒܢܬ̈ܐ ܕܝܗ. ܘܓܘ video ܐܚܪܝܐ ܕܥܒܝܕ ܗܘܐ ܠܢ، ܚܙܐ ܗܘܐ ܠܢ ܕܐܟܝ ܦܘܠܘܣ ܫܠܝܚܐ ܚܕܐ ܓܗܐ ܐܚܪܬܐ ܡܨܠܘܝܐ، ܒܝܗܒܐ ܫܟܪܬܐ ܠܡܪܝܐ، ܕܗܘ ܡܢܕܝ ܓܘܪܐ ܕܥܒܝܕ ܠܗ ܒܐܘܪܚܐ ܕܡܪܢ ܝܫܘܥ ܡܫܝܚܐ. ܘܗܪ ܗܕܟܐ ܡܨܠܘܝܐ ܝܗܘܐ ܩܐ ܟܠ ܐܢܫ̈ܐ، ܩܐ ܦܣܝ̈ܐ، ܩܕ ܐܢܝ ܟܠܗ ܕܩܪܝ ܠܗܘܢ ܐܝܐ ܐܓܪܬܐ، ܕܐܟܝ ܕܐܡܪܐ ܓܘ ܓܪܓܐ 18 ܘ19 ܡܢ ܩܦܠܐܘܢ 3، ܕܡܨܝܬܘܢ ܝܕܥܝܬܘܢ ܡܘܕܝ، ܡܨܝܬܘܢ ܝܕܥܝܬܘܢ ܥܡ ܟܠܝܗܝ ܩܕܝܫ̈ܐ ܡܘܕܝ ܝܠܗ ܦܬܝܘܬܐ ܘܝܪܟܘܬܐ ܘܪܡܘܬܐ ܘܥܘܡܩܐ، ܘܝܕܥܝܬܘܢ ܚܘܒܐ ܕܡܫܝܚܐ ܕܝܠܗ ܠܥܠ ܡܢ ܟܠ ܝܕܥܬܐ، ܕܦܝܫܝܬܘܢ ܡܠܝܐ ܒܟܠܗ ܡܠܝܬܐ ܕܐܠܗܐ. ܝܥܢܝ ܚܕܐ ܓܗܐ ܐܚܪܬܐ ܡܨܠܘܝܐ ܩܕ ܩܕܝܫ̈ܐ ܟܠܗ ܝܕܥܝ ܚܘܒܐ ܕܐܠܗܐ ܟܡܐ ܝܠܗ ܓܘܪܐ. ܕܐܟܝ ܝܠܗ ܡܪܝܐ ܦܚܠ ܠܢ، ܕܐܟܝ ܝܠܗ ܡܪܝܐ ܫܩܝܠ ܠܗ ܚܛܝܬܢ، ܝܗܒܠ ܠܗ ܟܠܢ ܚܛܝܬܢ ܥܠ ܡܫܝܚܐ، ܗܘ ܩܡ ܩܒܠ ܠܗܘܢ، ܗܘ ܝܗܘܐ ܦܪܐ ܕܡܪܝܐ، ܐܬܐ ܠܗ ܩܐ ܫܩܠ ܠܗ ܚܛܝܬܐ ܕܥܠܡܐ ܕܝܗ، ܘܡܝܬ ܠܗ ܘܦܪܥ ܠܗ ܗܘ ܕܝܢܐ ܕܐܝܬ ܗܘܐ ܠܢ ܐܚܢܝ ܓܘܪܐ ܕܠܐ ܡܨܚ ܦܪܥܚ ܗܘܐ ܠܗ، ܩܡ ܦܪܥ ܠܗ ܥܠ ܩܝܣܐ ܕܨܠܝܒܐ. ܘܗܕܟܐ ܡܪܝܐ ܩܡ ܡܩܝܡ ܠܗ ܡܪܢ ܝܫܘܥ ܡܫܝܚܐ ܡܢ ܡܘܬܐ، ܩܕ ܡܚܙܐ ܐܢ ܕܝܠܗ ܟܠܗ ܩܘܠܐ ܕܝܠܗ ܕܝܗܒܠ ܠܗ ܩܐܠܢ ܒܐܘܪܚܐ ܕܢܒܝ̈ܐ، ܟܠܗ وعد ܕܝܗ، promises ܕܝܗ، ܩܘܠܐ ܕܝܗ، ܝܠܗ ܕܘܙ ܘܝܠܗ ܫܪܝܪܐ، ܘܐܚܢܝ ܐܝܬܠܢ ܗܝܒܝ ܗܕܝܐ ܚܕܬܐ، ܕܡܨܚ ܐܦ ܐܚܢܝ ܩܝܡܚ ܡܢ ܡܘܬܐ ܘܚܝܚ ܥܡ ܐܠܗܢ ܒܒܢ ܫܡܝܢܐ ܦܓܪܐ ܚܕܬܐ ܗܠ ܐܒܕ الآبدين، ܡܢ ܣܒܒ ܚܘܒܐ ܕܝܗ ܩܐܠܢ. ܣܒܒ ܚܘܒܐ ܕܝܗ، ܣܒܒ ܦܘܪܚܢܐ ܕܝܗ، ܠܐ ܡܢܢ ܐܚܢܝ، ܟܠܗ ܝܠܗ ܡܢ ܕܗܘ. ܘܪܚܡ ܦܪܦܘܠܐ ܝܘܚ ܐܦ ܐܚܢܝ ܩܕ ܐܦ ܐܚܬܘܟܘܢ ܝܕܥܝܬܘܢ، ܕܡܨܝܬܘܢ ܝܕܥܝܬܘܢ ܟܡܐ ܝܠܗ ܕܐܡܪܚ ܚܝܚܬܐ ܦܬܝܘܬܐ ܘܝܪܟܘܬܐ ܘܪܡܘܬܐ ܘܥܘܡܩܐ ܕܚܘܒܐ ܕܐܠܗܐ ܩܐܠܢ.